ሰኒ ማስያም ሓይሳም ወሓይሳት መተቅብለትና ሰላም እቼ ዲብ ቀድም እግል ለሰዓት ለነዳና አኽባር ቀበት ዐድ ወኻርጅ ቀድምኩም። ሰልፍ አርእስ አኽባር። ወዚር ዑስማን ሳልሕ ዮም ልእከት ረኢስ ኢሳያስ አፈወርቂ ዲብ ረኢስ ጅምሁርየት መስር አብጽሐ። ዲብ ዮም 21 ወ22 ማርስ ዲብ አስመረ ለገብአ ካልኣይ ዕፌ ወጅግረ ፍጥር ወስናዐት ተማ። መሕበር ኤረትርዪን ምኤምረት ዕልም ምድር ወሀንደሰት ተዕዲን ወዕላ ሰርገለው። እትሓድ ኤውሮጳ ሐርብ ዩክሬን ለአትመሳመሰ ዲብ ሩስያ ቅሩር ለሀለ መንዕ ሕኩመት ሃንጋሪ አትዐገበት። ሐሽም ስሉሕ M23 ምን መዲነት ዋሊካሌ ክምሰል ፈግረ ሐበረ። እት ግብለት ኮርያ ነድ ድባዕ ዲብ አዳም ማል ወድዋር ደማር ለአጀረ ሀላ። ተፋሲል ለአኽባር። ወዚር ኻርጅየት አሰይድ ዑስማን ሳልሕ ዮም ልእከት ረኢስ ኢሳያስ አፈወርቂ ዲብ ረኢስ ጅምሁርየት መስር ዐብዱልፈታሕ አሲሲ አብጽሐ። ልእከት ረኢስ ኢሳያስ አደቃብ ዕላቀት ክልኤ ለጀሃት ወናይ ሕበር አህምየት እቱ ለቡ ጋራት ለረከዘት ተ። ረኢስ ዐብዱልፈታሕ አልሲሲ ወወዚር ዑስማን ሳልሕ እተ መናሰበት ዲብ ሲያሰት፣ እቅትሳድ ወትጃረት ለሀለ መዓወነት እግል ልትደቀብ ሀድገው። እተ ልቃእ እብ ጀህት መስር ወዚር ኻርጅየት ዶክቶር በድር ዐብዱልዓጢ ወመስኡል አምን ወጠን ሐሰን ረሻድ፣ እብ ጀህት ኤረትርያ ወዚር ኻርጅየት አሰይድ ዑስማን ሳልሕ ወመስኡል ሽኡን ተንፊዝየት ዲብ ጅምሁርየት መስር አሰይድ አማን ዐብዱልዋስዕ ሓድራም ዐለው። እለ ክእነ ዲብ እንቱ፣ ወዚር ኻርጅየት አሰይድ ዑስማን ሳልሕ ማሌ 22 ማርስ ዲብ አልቃሂረ ምስል ወዚር ኻርጅየት ጅምሁርየት መስር ዶክቶር በድር ዐብዱልዓጢ አመሕበራ። እተ እጅትማዕ እብ ጀህት ኤረትርያ መስኡል ሽኡን ተንፊዝየት ዲበ ጅምሁርየት መስር አሰይድ አማን ዐብዱልዋስዕ ሹሩክ ዐለ። ካልኣይ ጅግረ ፍጥር ወስናዐት ተማ። ተፋሲል እሊ ከበር ምን ዓሽ ዑስማን። ፍጥር ሸባብ እግል ዐቦት ዐማር እባ ትብል ሰቅራት፣ እብ መዓወነት መሕበር ወጠን ሸባብ ወደረሰ ኤረትርያ ወውዛረት ሐርስ ዲብ ዮም 21 ወ22 ማርስ ዲብ አስመረ ለገብአ ካልኣይ ዕፌ ወጅግረ ፍጥር ወስናዐት ለተዐወተው ጀዋኢዝ እንዴ ተህየበው እቱ ተማ። ዲብ መሕበር ወጠን ሸባብ ወደረሰ ኤረትርያ መስኡለት ቅስም መታብዐት አቃሊም ሄለን አሚነ ዲበ ቀደመቱ ተቅሪር፣ ዲበ ዕፌ ወጅግረ 64 ምን አቅሊም ምግብ፣ 15 ምን አቅሊም ቅብለት በሐር ቀያሕ፣ ሰማን ምን አቅሊም ዐንሰባ፣ ሰማን ምን አቅሊም ግብለት ወክልኤ ህዬ ምን አቅሊም ግብለት በሐር ቀያሕ፣ እብ ዓመት 106 መሽሮዕ ክምሰል ትቀደመ ሸርሐት። ምነ መሻሬዕ 53 ዲብ ሀንደሰት ከህረበት፣ 18 ዲብ ሀንደሰት ቀመም፣ 27 ዲብ ሀንደሰት መካኒክ፣ ሰብዕ ዲብ ሀንደሰት ኮምፒተር ወሐቴ ህዬ ዲብ ሀንደሰት መደንየት ላትየመመ ክምሰልቱ ተሐበረ። እተ መናሰበት እግል 10 መሽሮዕ ጀዋኢዝ ማል ወሸሃዳት ልትሀየብ ዲብ ሀላ፣ ክልኦት አወላይት ደረጀት ለአጸብጠው ዕዉታም ህዬ ክል ምኖም ከ50,000 ናቅፋ ወርብሕ ለኢልትዳፋዕ ምነ ሰለፍየት ክምሰል ተህየበው ትሸርሐ። እምበል እሊ እግል መሻርከት ወዶር ለአቀደመው መአሰሳት ወአፍራድ ናይ ሸሃዳት አትናያት ገብአ። ርኢስ መሕበር ወጠን ሸባብ ወደረሰ ኤረትርያ አሰይድ ሳልሕ አሕመዲን፣ እግል መሻርከት ወበርናምጅ እግል ልትዐወት ዶሮም ለቀደመው ሐቀ ሐመዳ፣ ዲበ መጽእ ወክድ ለበርናምጅ ናይ ፍክር ጅግራ ክምሰል ከምክም እግል ልግባእ፣ እት ቀድየት ምልክየት ወለልትቀደም ፍጥር ሰዳይት ክምሰል ረክብ እግል ልግባእ እግል ልትከደም ክምቱ አብርሃ። ወዚር ሐርስ አሰይድ አረፋይነ በርሀ ህዬ፣ አትናያት ሰብ ፍጥር ወሰናዐት እግል መሕበር ወጠን ሸባብ ወደረሰ ኤረትርያ ሌጠ ለተርፍ ሰበት ኢኮን፣ ኩለን ጀሃት ሕኩመት ወጀብሀት ዶረን እግል ልቀድማ ትላካ። መድረሰት ሴድየት ነርስ ግንዳዕ 100 ደረሰ አድሐረት። ተፋሲል እሊ ከበር እሊ ምን መንሱር ዑስማን። መድረሰት ሴድየት ነርስ ግንዳዕ እግል መደት ሰነት ወስስ ወርሕ እብ ፍዕል ወነዘር ለአድረሰቶም 100 ሴድየት ነርስ አንፋር ዐስራይ ኮርስ ዮም 22 ማርስ እብ ሰርቲፊኬት አድሐረት። ምዲረት ለመድረሰት ሲስተር ፋጥመ እብራሂም እት ለአስመዐተ ከሊመት መድሕረት ለተሀየበዮም እምትሓን እብ ፍዕል እብ በቃዐት ሰበት ሐልፈው አሰናይኩም ሐቆለ ቤለት፣ ዲብ መደት ድራሰት ሰዳይት ለወደው እሎም ጀሃት እብ ዓመት ተእሂል እብ ነዘር እግል ልትሀየብ ዶር ውቁል ለዐለ እግሎም፣ እስብዳልየት መርጅዕየት ግንዳዕ፣ እስብዳልየት አፍዐበት፣ እስብዳልየት ባጽዕ፣ ክምሰልሁመ መራክዝ ዓፍየት አማትሬ ወማይ አድክሞም ህዬ እብ ፍንቱይ ሐምደ ቀደመት። መድሕረት ምንላ ዲብ ድራሰት ለጸንሐው ዲቡ 18 ወርሕ ለስስ ወርሕ ብዝሐ ለዐለ እሉ ድሩስ እብ ፍዕል ክም ነስአው ለሐበራ መመቅርሓይ መዳርስ ሴድየት ነርስ እት አቃሊም አሰይድ ሚካኤል ጀህራይ፣ እት ክል ሰነት ልትደሐሮ ለህለው ሴድየት ነርስ ሰብ ምህነት መቅደረት አዳም ዲብ አታማም ወከደማት ዓፍየት እግል ልትጠወር ዶር ምህም ወዱ ክም ህለው አፍሀማ። ምህነት ነርስ አደብ፣ መትሰባል፣ ጅህድ፣ ዕሉም ዓፍየት ወፈዛዐት ለትጠልብ ቃልየት ወፍቲት ምህነት ክምተ ለሸርሐ ዲብ ውዛረት ዓፍየት ናይ ዶሉ ምዲር ዓም ቅስም ስታቲባት ወጠወሮት መቅደረት አዳም ዶክተር ብርሃነ ደብሩ፣ አህዳፍ ዐማር ዳይም ዓፍየት እግል ልደመን ኩሎም ሰብ ምህነት ዓፍየት መሻረከቶም እግል ልወቅሉ አትፋቀዳ። ወኪለት መድሕረት እብ ተረታ፣ እትላ ደረጀት እላ እግል ልብጽሖ ለአድረሰዎም ሸዐብ ወሕኩመት እብ ስቡል ሽቅል እግል ልክዶሙ ለቦም መዳሊት አከደት። እት ሰነት 2008 ወራታታ ለአስተብዴት መድረሰት ሴድየት ነርስ ግንዳዕ፣ አስክ እላ እብ ዓመት 602 አዋልድ አንሳት ለልትረከበ ዲቦም 981 ደረሳይ እድሕርት ህሌት። እት ወርሕ ዲሰምበር ሰነት 2019 ለተአሰሰ መሕበር ኤርትርይን ምኤምረት ዕልም ምድር ወሀንደሰት ተዕዲን፣ መስኡልየት ለለረፍዕ ዐቦት ዳይመት እበ ትብል ስቅራት፣ ዲብ ዮም 21 ወ22 ማርስ ዲብ አስመረ ቃዐት ኮንፌደራልየት ሸቃለ ኤርትርያ ገብአ። እት ውዛረት ጣቀት ወመዓድን ሙዲር ዓም ቅስም መዓድን አሰይድ አለም ክብረአብ እተ ቀደመያ ከሊመት፣ መሕበር ኤርትርያ ምኤምረት ዕልም ምድር ወሀንደሰት ለተአሰሰ እግሉ አግደ አህዳፍ መትባዳል አምር፣ ዐቦት ብሑስ ቴክኖሎጂ ወዐቦት ሰዳይት ዐቦት ጂል ሙሀንድሲን ወባሕሲን ሐዲስ እበ ለተአቅድር ገበይ ሰብ መቅደረት ለከምክም ክምሰልቱ እንዴ ሐበረ፣ መሕበር መርሐለት ለትጠልብ ዐቦት ምህነት ሌጠ እንዴ ኢገብእ፣ ኦሮት ከእብ መጃሉ እት ታያን ሓጃት ሐዲስ ለሰዴ መርከዝ ክምሰልቱመ አፍሀመ። እትለ ወዕላ፣ ዲብ ወራታት ተዕዲን ወተእሲሩ ወተሐድያቱ፣ ዲብ ኤርትርያ ለገብእ ወራታት ተዕዲን ምኑ ለልትረከብ ተጃርብ፣ ተእሲር ተዕዲን ዲብ ድዋር ወመናፍዐቱ ዲብ አከዶት ዐቦት ዳይመት፣ ሓድር ወራታት ታያን መዓድን ዲብ ኤርትርያ፣ እተ ወራት ጠወሮት ወአፍየሖት ለልትረከብ መዓድን፣ ዛህረት አርዐዳይ ምድር፣ መሻክሉ፣ ከደማት ማይ መዲነት ዐሰብ ወእዳረቱ፣ እተ ክምሰልሁመ ሐን አርድ ለሀላ ማይ ወብዕድ ለረከዘ 14 ውራቅ በሐስ እንዴ ትቀደመ ተሀደገ ቱ። እምበል እሊ፣ ዲበ ለሐልፈ ሓድር ናይላ መጽእ ወክድ ቴለል መዓድን ዲብ ኤርትርያ ህድግ ሕበር ገብአ። እት ደንጎባ መሻርከት አትሳናይ ለገብእ እቱ ድስቱር መሕበር እቱ ሐቆለ ሳድቀ ወመመቅርሐይት ለጅነት ሐዳሴ ሐረው። ዲብ ሙዲርየት ሞልቂ ደሐን እም ወግርዝ እንዴ ትደመነ ዐደድ ሞት እግል ልንቀስ፣ ክምሰልሁመ መሻረከት አዋልድ አንሳት ዲብ ዐግሎ ተዕሊም እግል ትዕበ ለአመመ ወዕላ እት ዮም 19 ማርስ ገብአ። መመቅርሐ ሽቁል እዳረት ለመዲነት አሰይድ ህንጸአብ ወልዱ፣ ሀደፍ ለወዕላ ፈዛዐት አዋልድ አንሳት እብ ዓመት ናይ እማት ህዬ እብ ፍንቱይ እግል ትትወቀል፣ ዲብ መአሰሳት ዓፍየት ለሀላ መትነፈዖት እግል ልዕቤ፣ ዲብ ዐግሎ ተዕሊም መሻረከት አዋልድ አንሳት ለለዐንቅፍ ሓላት እግል ልትነወክ ክምሰልቱ ሐበረ። ዲብለ መናሰበት አከዶት ሕቁቅ አጀኒት፣ መሻረከት ወበቃዐት አዋልድ አንሳት ዲብ ምህሮ ወደሐን እም ወግርዝ እንዴ ረከዘ ለገብአ ወራታት ወስጅልት ለህሌት ፍገሪት እበ ለከስስ ተውዲሕ ትቀደመ ወዲብ ለመጽእ ዝያድ እግል ልትጠወር ለሰዴ አራእ ተሀየበ። መሻርከት እብ ጀሀቶም፣ እብ ህድግ ሕበር ወንቃሽ ለፈግረ ቀዋኒን ከርስ እግል ልትሸቀ እቡ፣ ዐቦት አንሳት ለለዐንቅፍ ሀለ ለመድ ድንጉር እግል ልትወርኬ፣ እበ ለትወቀለት እግል ልክደሞ አተፈቀው። ሙዲር ሙዲርየት ሞልቂ አሰይድ ዘርአይ በርሀ እተ ለሓለፈ ልእከት፣ ለወዕላ አተላላይ ናይላ ዐቦት ወተጠውር አዋልድ አንሳት እግል ልትአከድ ገብእ ለሀላ ጅህድ ሕበር ክምሰልቱ እንዴ ሐበረ፣ ሐቆለ ወዕላ ለሳድፍ ለጸንሐ መሻክል እግል ለቅለል ክምሰል ልትሰኤ ወደሐ። ምን ኩለን ሙዲርያት እቅሊም ዐንሰበ እግል ለመጽአው ሰብ መቅደረት ሐርስ፣ ዲብ ሽፍር ጠቢዐት ወመትባዳል ሓለት ጀው ወተእሲሩ ዲብ ፊራሮ ዐማር ለረከዘ ተእሂል፣ ምን ዮም 17 አስክ 21 ማርስ ዲብ ከረን ተሀየበ። እተ መክተብ ምግባይ መርከዝ ውዛረት ሐርስ ለመጽአው ሰብ መቅደረት ለሀበው ተእሂል፣ ዲብ እቅሊም ለጸንሐ ፈሀም እንዴ ዐበ በርናምጅ ገማል ዲብ ልትሰርገል እቱ፣ ክስሐ ወከራብ ድዋር ብዝሐ ሕያያም እግል ኢልትረኤ መትደጋግ እግል ልግበእ ለአመማቱ። ለገብእ ፊራሮ ዝያድ እግል ትትዐወት ምስል ስካን ለሔሰት ዕላቀት እንዴ አሰስከ፣ እግል ለሀል እሉ ለቀድር ተእሲር እንዴ ፈሀምከ፣ በሰር ክምሰል ለአትሐዝዩ ሸርሐው። መሻርከት እብ ጀሀቶም ለተእሂል ዲብ ሽቅሎም ለሰድዮም ሰበት ቱ፣ አተላላይ እግል ለሀለ እግሉ ህዬ ትፋነው። ሒሳም ወሒሳት መተቅብለትና፣ አስክ ለታብዕኩም አክባር ቀበት ዐድ ቱ፣ ሐቆለ መትዐደይት ዲብ አክባር ካርጅ እግል ንሕለፍ። እትሓድ ኤሮፓ ሐርብ ዩክሬን እንደ አትመሳመሰ ዲብ ሩስያ ወቅሩሩ ለሀላ መነዕ ዲብ እትሓድ ከሳር እቅትሳድ ለሰብብ ክምሰልቱ ሕኩመት ሃንጋሪ አትዓገበት። ወዚር ካርጅየት ሃንጋሪ ፒተር ሲጃርቶ ምስል ዔማት አክባር ሩስያ ቱደይ እተ ለወደያ መቃበለት፣ ለመነዕ እት ሀደፉ ክምሰል ኢበጽሐ ወእቅትሳድ ሩስያ እግል ለአትሐውን ክምሰል ኢቀድር ሐበረ። እትሓድ ኤሮጳ ዲብ ሩስያ 17ይት ደውረት መነዕ ሐዲስ እግል ልቀርር ልዳለ ክምሰል ሀለ ለሸርሐ ወዚር ፒተር፣ እሊ መነዕ ሐዲስ ተርጀመት ለአለቡ ወአንፋር ለደውለት ናይለ እትሓድ ሄኒ ደረር ክቡድ ለሰብብ ክምሰልቱ ሸርሐው። ዐዱ ምን ካርጅ ለመጽእ መነዕ ክምሰል ኢትትከበት እንደ ሸርሐ፣ እትሓድ ኤውሮጳ እግል ዩክሬን ለወደያ ሰዳይት እግል ለዓበ ነስኡ ለሀላ ምስዳራት ለሐርብ እብ ሰላም እግል ልስከብ ገብእ ለሀላ ጅህድ ለለዐንቅፍ ክምሰልቱ ወመሻክል ለኬልም ክምሰል ሀላ ለሐዝሮ። ሕኩመት ሃንጋሪ እግል ዩክሬን ትገብእ ለህሌት ሰዳይት አምን ወእቅትሳድ እትሓድ ኤውሮጳ ዲብ ብቆት ለትካረ ክምሰልተ እንደ ሐበረት፣ ሐርብ ዩክሬን እብ ሰላም እግል ልስከብ ትትላከ ጸንሐት። ምናተ፣ እትሓድ ኤውሮጳ ሊካ ሃንጋሪ እንደ አምሸሻ ምና፣ ዲብ ሩስያ ጨቅጥ እግል ልግበእ ለነስአ ምስዳራት ለአተላልዩ ክምሰል ሀላ ልትሸረሕ። እትሓድ ኤውሮጳ ሐርብ ዩክሬን ዲብ ወርሕ ፌብርዋሪ ሰነት 2022 ምን ለአነበት ወሐር ዲብ ሩስያ 16 ደርበት መነዕ ክምሰል ቀረራ ተቃሪር ለአፍህሞ። ሩዋንዳ ክም ትሰድዮም ለልትሀደግ ዲብ ምፍጋር ጸሓይ ዲሞቅራጥያይት ጅምሁርየት ኮንጎ ለልትሐረኮ አንፋር ሐሽም ሙሰለሕ M23 ምን መዲነት ዋሊካሌ ክምሰል ፈግር ሐበረ። ለሐሽም ለደግሽ ዐስከሪ እብ ሰላም እግል ልስከብ ገብእ ለህላ ጅህድ እንደ አየዳ፣ ለምስዳር ክምሰል ነስእ ሻርሕ ሀላ። ሐድ 15,000 ሸዐብ ለነብረ መዲነት ዋሊካሌ፣ ዲበ ሐልፈ አምዔላት ሐን መራቀበት ለሐሽም ክምሰል አቴት ለልትፈቀድ ቱ። ሕኩመት ዲሞቅራጥየት ጅምሁርየት ኮንጎ ሐሽም ስሉሕ M23 እግል ሰልፍ ኢነት ዲብ አንጎላ እግል ልህደጎ በርናምጅ ምንመ ዐላ፣ M23 እብ እትሓድ ኤውሮጳ ሐቆ ለገብአቱ መነዕ ምነ ህድግ ክምሰል በጥረ ልትአመር። እበ ምን ወርሕ ጀንወሪ ሰነት 2025 እንደ አንበታ ገብእ ለህላ ደግሽ ዝያድ 8000 ነፈር ክምሰል ሞተው ወአምኣት አላፍ ክምሰል ትሸዕተረው ተቃሪር ለሐብሮ። እት ግብለት ኩርያ ሱዱፍ ለሀላ ነድ ድባዕ ዲብ አዳም፣ ማል ወድዋር ደማር ለአጀረ ክምሰል ሀላ ሰብ ሰልጠት ደሐን መደንየት እንደ ዘክረ ዔማታት አክባር ሸርሐ። እብ ሰበብላ ዲብ ብዙሕ ክፋል ለዐድ ሱዱፍ ለሀላ 10 ብቆት ነድ ድባዕ ምን ልውሕዶ አርበዕ ነፈር ክምሰል ሞተው ወአብያት ብዙሕ ክምሰል ነዳ ዲብ ልትሐበር፣ ዝያድ 1500 ስካን ዲብ ድዋራት ናጊ እግል ልግዓዞ ክምሰል ትቀሰበው ለሰብ ለሰልጠት ሸርሐው። እግል ራቀቦት ነድ ውሕዳት መቅስነት እሳት እብ 30 ሄሊኮፕተራት ዲብ ልሰደው ሸቁ ክምሰል ህለው ተአመረ። መትባዳል ሓለት ጀው ለሰብቡ ነድ ድባዕ እብ ደረጀት ዓለም ዲብ ዘይድ መጽእ ክምሰል ሀላ ተቃሪር ለአፍህሞ። ከግድም ሐይሳም ወሐይሳት መተቅብለትና እግል ለሰዓት ለነዳለ አክባር ቀበት ዐድ ወካርጅ ዲብላ ትማም ህሌና መታብዐትኩም ዲብ ሐምድ አርእስ አክባር እንደ ቀረአኮ እግል እሳረሕ ምንኩም። ወዚር ዑስማን ሳልሕ ዮም ልእከት ረኢስ ኢሳያስ አፈወርቂ ዲብ ረኢስ ጅምሁርየት ምስር አብጽሐ። ዲብ ዮም 21 ወ22 ማርስ ዲብ አስመረ ለገብአ ካልኣይ ዕፌ ወጅግራ ክቱብ ወጽናዐት ተማም። መሕበር ኤርትርዪን ምኤምረት ዕልም ምድር ወሀንደሰት ተዕዲን ወዕላ ሰርገላ። እትሓድ ኤውሮጳ ሐርብ ዩክሬን እቡ እንደ አትመሳመሰ፣ ዲብ ሩስያ ወቅሩሩ ለሀለ መነዕ ሕኩመት ሃንጋሪ አትዓገበቱ። ሐሽም ስሉሕ M23 ምን መዲነት ዋሊካሌ ክምሰል ፈግር ሐበራ። እት ግብለት ኩርያ ነድ ድባዕ ዲብ አዳም፣ ማል ወድዋር ደማር ለአጀረ ህላ። ደሐን አምሱ።